རྒྱང་མཐོང་ཁང་ལས་བརྒྱུད་དེ་ལ་དྭགས་སི་གནས་ཚུལ་གཟིགས་མཁན་ལྷན་རྒྱས་ལ་ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་ཀུན་བཟང་སྒྲོལ་མ། སྔོན་ལ་གནས་ཚུལ་ཁག་ཆེ་ཀུན། ལ་དྭགས་ལ་སིགས་ཤེ་ཌུལ་ཁྱོང་ཅེས་དང་འབྲེལ་ཏེ་ཨེ་པེགས་བོ་ཌི་དེ་རིང་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་ཇམ་མུ་ཁ་ཆུ་ལེ་བི་ཇེ་པི་ཁྲི་པ་ཨ་ཤོག་ཀོ་ལེ་དོན་མེད་དེ་བརྗོད་བྱ་སྤེལ་མཁན་བོ་དམའ་འབེབས་དྲག་པོ་མཛད་ཏོག། ཡུལ་ལི་ནང་ང་ཀོ་ཝིཌ་19ནི་ནད་པ་རྒྱལ་ཅེས་སི་ཚད་བརྒྱ་ཐོག་ནེ་81.25ཚུགས་པ་ལེབས་སེ་ནོག། ཡང་ལ་དྭགས་ཝི་མེན་ཨའིས་ཧོ་ཀི་ཕའུན་ཌེ་ཤན་དང་ཨིན་ཌི་ཡན་ཨའིས་ཧོ་ཀི་ཨེ་སོ་སི་ཨེ་ཤན་ནི་ཐུགས་བདེ་ཞིག་དབུས་གཞུང་མངའ་སྡེ་ལེབ་ཊེ་ནེན་ག་ཝར་ནར་དང་ཐུག་ག་མཛད་དེ་ལ་དྭགས་སི་ནང་ང་དགུན་དུས་སི་རྩལ་ཡང་ཨའིས་ཧོ་ཀི་ཕིལ་ཌ་ནི་བཟོ་དབྱིབས་གསར་བཞེངས་མཛད་ཅེས་ལ་ཞུ་བ་ཕུལ་ཏོག། ག་ས་ཏ་གནས་ཚུལ་ཀུན་ཞིབ་གསལ་མཛད་དེ་གཟིགས་ས་མཛད། ལ་དྭགས་སི་ཕིའ་སིགས་ཤེ་ཌུལ་ལི་འདོད་དོན་མཛད་མཁན་ཨེ་པེགས་བོ་ཌི་དེ་རིང་ལེ་ནང་ང་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་ལ་དྭགས་སི་སྲིད་དེ་སྡེ་ཆོས་ཚོགས་སི་སྡེ་ཚང་མ་བློ་མཐུན་སྐྱོད་དེ་ཡོང་ཅེས་ཅན་ནི་ལ་དྭགས་རང་སྐྱོང་ཚོགས་པ་ལེ་འདེམས་བསྐོའི་ནང་ང་ཁག་མི་ནན་ཅེས་སི་ཐག་བཅད་ལེན་མཁན་བོའི་ཁ་ཇམ་མུ་ཁ་ཆུ་ལེ་བྷ་ར་ཏི་ཡ་ཇན་ཏ་པར་ཊི་ཁྲི་པ་ཨ་ཤོག་ཀོ་ལེ་དོན་མེད་དེ་བརྗོད་བྱ་སྤེལ་མཁན་བོའི་ཁ་དམའ་འབེབས་དྲག་པོ་མཛད་ཏོག། འི་བོ་དང་འབྲེལ་ཏེ་གསལ་པོ་མཛད་དེ་ཅིག་པར་ལི་མེན་ཊི་འཐུས་མི་ཟུར་པ་ཐུབ་བསྟན་ཚེ་དབང་ངི་ཨ་ཤོག་ཀོ་ལེ་འི་བརྗོད་བྱ་སྤེལ་མཁན་བོ་ཨེ་པེགས་བོ་ཌི་གཅིག་པོ་མན་པ་ལ་དྭགས་ཡོངས་སི་མི་མང་སི་སེམས་ལ་ཕོག་ཅེས་སི་བརྗོད་བྱ་ཨིན་ནོག་མོལ་ལེན་ཅིག་འི་བརྗོད་བྱ་བོ་ལོགས་ཏེ་ནན་དགོས་མོལ་ཏོག། འི་ཙོགས་སི་སི་ཊེཊ་མེན་ཊ་བཏང་མཁན་བོ་བྷ་ར་ཏི་ཡ་ཇན་ཏ་པར་ཊི་ཇེ་ནེ་རལ་སེ་ཀྲེ་ཊ་རི་ཨ་ཤོག་ཀོ་ལེ་རྒྱབ་འགལ་ལ་ང་དང་ལ་དྭགས་པ་ཚང་མས་མ་ཧྲན་ཏེ་ང་དང་ཧྲོ་ང་དང་ཁོང་ཁྲོ་ང་དང་མངོན་བཅུག་དགོས། ཅི་ཡ་ཞུ་ན་འི་སི་ཊེཊ་མེན་ཊ་བོ་སི་རིཕ་ཨེ་པེགས་བོ་ཌི་ཁི་ལཱཕ་མན་ལེ་ལ་དྭགས་སི་མི་མང་སི་དཔལ་ནང་ཉམས་དང་ཏེ་ཚང་མས་ཁོའི་བེ་སྟི་ཅོས་ཏེ་ཨིན། ཨིན་སལ་ཊ་ཅོས་ཏེ་ཨིན། ཏེ་ཕི་ཡ་ཨ་ཤོག་ཀོ་ལེ་འི་སི་ཊེཊ་མེན་ཊ་བོ་ང་དང་ལོགས་ཏེ་ལེན་དགོས། ཨ་ཅེ་ཏེ་བོ་མཉམ་པོ་ཞུ་ཡོད་ལེ། ཏེ་ནེ་དེ་རིང་པན་ཅ་ཡད་ཀོ་ཨོར་ཌི་ནེ་ཤན་ཀོ་མི་ཊི་ནང་ཏེ་ནང་ཐུགས་ས་མཛད་མཁན་ནི་ང་དང་ཙམ་ཞིག་པན་ཅོད་ཁོང་ཚང་མའང་ཤུགས་སྟོབས་དང་མཉམ་པོ་ཨི་ལེག་ཤན་བོའི་ཀོཊ་ཅོ་ཅེས་སི་ཏེ་ནེ་ཁོང་ངི་ཐུགས་ཐག་པེ་ཀ་ཁོང་ངི་རྒྱབ་སྐྱོར་མཛད་དེ་ཨིན་ལེ། མ་ཚད་པའི་པན་ཅ་ཡད་ཀོ་ཨོར་ཌི་ནེ་ཤན་ཀོ་མི་ཊི་ནང་སར་པན་ཚང་མས་རང་རང་ངི་མངའ་སྡེ་རང་རང་ངི་ཡུལ་ལི་ནང་ང་ཚང་མ་ཧ་གོ་སལ་ཏེ་ཏེ་ནེ་ཅི་ས་ཐོག་ནེ་ཏེ་ནེ་འི་བོའི་ཀོཊ་ཏེ་ང་དང་ཞུ་བ་བོ་དྲང་པོ་ལུས་ཤེས་སི་ཕི་ཡ་ཁོང་ངི་འབད་བརྩོན་ནང་བརྩོན་འགྲུས་མཛད་ཅེས་ཨིན་མོལ་ཏེ་ཁོང་ཐུགས་ཁག་ནམ་སེང་ཞུ། ངའི་བསམ་པའི་ནང་ཏེ་བོ་ངའི་བསམ་པའི་ནང་ང་དང་དག་ས་བྷ་ར་ཏི་ཡ་ཇན་ཏ་པར་ཊི་ཙམ་ཞིག་ང་དང་ལས་བྱེད་པ་ཡ་ཁག་ཁུར་གུན་ང་དང་ལེ་ནང་བཞུགས་ཏེ་ཡོད་འགྲོ། ཁོང་ངི་ཏེ་ནེ་འི་བོའི་ཀ་ཐུགས་བསམ་རྒྱ་ཆེན་མོའི་ཐོག་ནེ་ཁོང་སལ་ལེ་ན་བསམ་སྟེ་ང་ཞའི་རེ་བ་ཅོ་ཞུ། ཅི་ཡ་ཞུ་ན་འི་ཙོགས་སི་སི་ཊེཊ་མེན་ཊ་སལ་ཅེས་པོ་སི་རིཕ་ང་དང་ལ་དྭགས་སྒང་པའི་ཕི་ཡ་ཨིན་སལ་མ་ནོག། བལ་ཀི་ཁོང་རང་ངི་པྲེ་སི་ཌེན་ཊ་ཌིས་ཊྲིཀ་པྲེ་སི་ཌེན་ཊ་བསམ་གཏན་སྐུ་མདུན་དང་འི་ཀ་ཡོད་དེ་ཁོང་སིག་ནེ་ཅར་མཛད་དེ་འི་ཕྱོགས་སྐྱོད་ལ་ཁོང་ངི་མཐར་སྐྱེལ་ཏེ་ནེ་བྷ་ར་ཏི་ཡ་ཇན་ཏ་པར་ཊི་ཡང་ཆུ་མཉམ་པོ་ཨིན་མོལ་མཁན་བོ་མོལ་ཏེ་ཨིན་ལེ། ཏེ་ནེ་ཁོང་ངི་ཏེ་ནེ། གསར་སྤེལ་ཚོགས་པའི་སྐབས་ཆོས་རྗེ་སྐྱབས་རྗེ་རྟོགས་ལྡན་རིན་པོ་ཆེ་མཆོག་གིས་ལ་དྭགས་སི་མ་འོངས་སི་ཕི་ཡ་སྲུང་སྐྱོབ་བི་ཕི་ཡ་སིགས་ཤེ་ཌུལ་ཁག་ཅན་ཨིན་ནོག་མོལ་ལེན་ཅིག་ནམ་ཚུགས་པ་ལ་དྭགས་ས་སིགས་ཤེ་ཌུལ་ལི་ཚད་མི་ཐོབ་སྟེ་ཏེ་ཚུགས་པ་འདེམས་བསྐོའི་ནང་ང་ཁག་མི་ནན་ཅེས་དང་རྒྱབ་སྐྱོར་མཛད་དེ་འདུག་ཅེས་ཨིན་མོལ་ལ་མཛད། ལ་དྭགས་སྤྱི་པའི་མི་མང་ངི་འདོད་དོན་ང་ཞ་དབུས་སྐྱོང་གཙོས་པའི་ཡུལ་ལི་འགོ་བ་མེམ་བར་སར་པན་ཨ་མ་ཚོགས་པ་ཏེ་ན་ཙོགས་ཆོས་ལུགས་ཁག་ཚང་མའི་ཞུ་བ་ནང་བཞིན་པོ་ད་ཡུ་ཊི་སལ་པ་ནི་ཕར་ལ་སིགས་ཤེ་ཌུལ་ཊ་རའིབ་སལ་ཏེ་དགོས་ཤེས་པོ་ཁག་ཅན་ཨིན་ནོག། ཏེ་ཕི་ཡ་ནམ་ཚུགས་པ་མི་སལ་ང་ཞའི་དེ་རིང་ནེ་ཕར་ལ་ཨི་ལེག་ཤན་ལ་བན་བོར་ཅེས་སི་ཞུ་བ་ང་ཞ་ཚང་མའི་ཕྱོགས་ནེ་ཏེ་ཅོས་ཏེ་ཨི་ལེག་ཤན་ཧིལ་ཀོང་སིལ་ཨི་ལེག་ཤན་མི་ཏང་ཅེས་ཨིན། ཅིག་ཆ་ན་ཨི་ངོས་པོ་ན་ང་དང་ན་ཨིན་ཌི་ཡ་ནང་ཇ་ན་གོར་མེན་ཊ་གཉིས་ཐུགས་མ་མཐུན་པ་ན་ཏེ་ནེ་དམག་གི་འཇིགས་རི་ཞིག་འདུག། ཏེ་ནེ་ནད་ཡམས་མི་འཇིགས་རི་ཞིག་ཡང་འདུག། ཧིལ་ཀོང་སིལ་དང་ང་ཞའི་ཨི་ལེག་ཤན་ཙོགས་པོ་ཁོ་ཆོན་ཅིག་ཅ་ལག་ཅིག་ཨིན་ནོག། ཏེ་བོ་བོར་ཏེ་ཏེ་ནེ་ཏེ་ཚོགས་པ་ང་ཞའི་ལ་དྭགས་ཕྱི་ནང་ཨ་ཅོ་ནོ་ཚང་མ་ལེ་ཀར་གིལ་རྫོང་ཚང་མས་སྔན་མ་ང་ལ་དྭགས་ཨེ་ཕེར་མ་ནི་ཊར་ཨེན་སི་གོར་མེན་ཊ་ལ་པ་ལ་ནིང་ནང་ཏེ་ཡོད་པིན། སིགས་ཤེ་ཌུལ་ཟེར་ཁན་ནི་དོན་དག་པོ་ང་ཞ་སལ་དགོས། ལེའུ་དྲུག་པའི་རྩ་ཁྲིམས་ནང་བོར་པ་ནི་ཕར་ལ་ང་ཞ་ཏེ་ཐོབ་སྟེ་མ་ནེ་མ་ན་འདུག་ཅེས་མེན། ཏེ་ཕི་ཡ་ཉེ་ཞ་ཚང་མ་རྒྱབ་སྐྱོར། ཕྱོགས་ཤིག་ནེ་རྫོང་ངི་འདེམས་བསྐོའི་སྐོར་རི་དཔོན་པོ་ས་ཅན་ཀུ་མ་རི་ལ་དྭགས་རང་སྐྱོང་ཚོགས་པ་ལེ་འདེམས་བསྐོ་དང་འབྲེལ་ཏེ་གྲ་སྒྲིག་གུན་ནི་སྐོར་ལ་གྲོས་ཐུག་ག་མཛད་དེ་ཅིག། མདང་དེ་རིང་ང་རེ་ལྟོས་པ་གུན་ནི་ནོ་མི་ནེ་ཤན་པེ་པར་ཕའིལ་ཅོ་ཅེས་སི་ཞག་འགྲུལ་ལེ་ཨིན་ནོག། ཡང་རེ་ལྟོས་པ་ཙམ་མི་ནོ་མི་ནེ་ཤན་པེ་པར་སྐང་ཨིན། ཏེ་བོ་སེབ་ཊེམ་བར་རི་ཚེས་28ཉི་མའི་ཆུ་ཚོད་3ཚུགས་པ་རྒྱུས་ཆ་ཅེས་ཨིན་ནོག་མོལ་ལ་མཛད། इलेक्शंस कंडक्ट कराने की, तो उसमें अभी नॉमिनेशन प्रोसेस चल रहा है। 28 तारीख को शाम 3 बजे के बाद ही पता चल जाएगा कितने नॉमिनेशंस आए हैं, कितने नहीं आए। तो उसके हिसाब से हमारा फिर जो स्क्रूटनी होगा, विड्रॉल होगा, फिर सारी चीज़ें होंगी। तब तक हम इस जो इलेक्शंस हैं वो ईवीएम मशीन से हो रहे हैं, तो उसकी भी तैयारियां पूरी चल रही हैं, सारा कुछ। तो I think जो मतलब शेड्यूल है, as per schedule चीज़ें चल रही हैं, पूरा मूव कर रही हैं। ओके। और वो चीज़ें हैं जी। 295 पोलिंग बूथ्स हैं और 16 को इलेक्शन है, तो 14 से डिस्पैच वगैरह होगा, वो सारा जो दूर दराज के एरिया में 14 से होगा, अदरवाइज 15 से। और ये चीज़ें होंगी। साथ ही साथ क्या है कि बस हम इस चीज़ का ज़्यादा ध्यान रखते हैं कि जो हमारा शेड्यूल है उस पे सारी चीज़ें हो जाएं, ताकि हम अपने हिसाब से करते हैं और लोग भी पूरा वो है कि सभी जितना भी पार्टिसिपेट करेंगे लोग, तो उनको फैसिलिटेट करना हमारा काम है। और अगर चीज़ें एडवांस में रहती है तो लोगों को हमें बेसिकली एजुकेट करने में भी आसानी होती है, सेंसिटाइज करने में भी आसानी होगी, प्रोसीजर क्या होगा, कैसे आपको करना है। क्योंकि नॉर्मल प्रोसीजर तो हर कोई जानता है, पर इस बार कोविड है तो कोविड के टाइम पे आपको थोड़ा एक्स्ट्रा प्रिकॉशंस भी रखने होते हैं कि सैनिटाइज़र का भी प्रयोग करना है और जी, बिल्कुल, पोलिंग बूथ के अंदर कैसे आपको डिस्टेंस मेंटेन करके खड़े होना है। तो ये चीज़ें I think एक बार थोड़ा सा वो रिहर्सल भी होता है, तो वो चीज़ें हैं। तो सब सारी चीज़ें as per schedule और डेट चल रही हैं। तो तैयारियां जैसे भी करनी है, ज़ोरों शोरों पे करनी है, सारी चीज़ें चल रही हैं। तो I think बस वो है कि लोग जो है वो अच्छे से वोट दे पाएँ, यही हमारा काम होगा, सारा सेफ्टी प्रिकॉशंस लेके। तो ये इसके लिए हम स्ट्राइव करेंगे कि वो चीज़ें इन प्लेस रहें इलेक्शन वाली। ལ་དྭགས་དབུས་གཞུང་མངའ་སྡེའི་ལེཕ་ཊེ་ནེན་ཊ་གཱ་ཝར་ནར་ཨར་ཀེ་མ་ཐུར་དང་ Geothermal Energy Technologies, Exploring Prospects and the Way Forward in Ladakh འི་སྒོ་རྒྱན་ནི་ཁ་འཛམ་གླིང་སྤྱི་ལ་ནི་ཝེ་བི་ནར་ཞིག་ག་ཐུགས་ས་མཛད་ཏོག། འི་མཛད་སྒོ་ Federation of Indian Industry Ladakh འི་སྐུལ་མའི་ཀ་གྲ་སྒྲིག་མཛད་དེ་ནོག། མཛད་སྒོ་གསུང་བཤད་སལ་ལན་ཅིག་ལེཕ་ཊེ་ནེན་ཊ་གཱ་ཝར་ནར་ཨར་ཀེ་མ་ཐུར་རི་ Confederation of Indian Industry Ladakh, Iceland Geo Survey དང་ ONGC ཚང་ཀའི་ལ་དྭགས་སི་ནང་ཇིའོ་ཐར་མལ་ལི་འཆར་གཞི་ཧྲུལ་ཅེས་སི་ཕྱག་ལས་མཛད་དེ་ཡོད་མཁན་བོ་བསྟོད་ད་མཛད་ཏོག། འི་མཛད་སྒོའི་སྐབས་སྐུ་མགྲོན་གཙོའི་ཚུལ་ལ་ཐུགས་ས་མཛད་དེ་ཅིག་ལེཕ་ཊེ་ནེན་ཊ་གཱ་ཝར་ནར་རི་ཇིའོ་ཐར་མལ་ལི་ཐོག་ག་སྤུ་ག་ན་ས་རྩ་ཅན་ཞིག་ཡིན་མཁན་ནི་འཕྲོས་ཐུག་ཡིན་ཞིག། ལ་དྭགས་སི་ནང་ང་ཉི་མའི་ཤུགས་རླུང་སྤོ་ཆུ་དང་ཆུ་ཚན་བརྒྱུད་དེ་མེ་ག་ཝཊ་ 30000 གློག་འོད་ཐོན་སྐྱེད་ཅོ་ཉན་ཅེས་སི་སྐབས་སུ་ཡོད་དེ་ནོག་མོལ་ཏོག། འི་ཚོགས་པའི་ནང་ལ་དྭགས་དབུས་གཞུང་མངའ་སྡེ་ཤུགས་སི་སྐོར་རི་དྲུང་ཆེ་ར་བིན་དར་ཀུ་མར། CII ལ་དྭགས་ཀྱི་ཁྲི་པ་ངག་དབང་འཕྲིན་ལས། ONGC Director General Doctor Sanjeev Kati, Iceland Geo Survey Director General Garni Richard དང་ ICC ལ་དྭགས་ཀྱི་ཁྲི་པ་གཞོན་པ་བསྟན་འཛིན་ཆོས་འཕེལ་ཀུན་ཐུགས་ས་མཛད་ཏོག། ལ་དྭགས་སི་ནང་ང་ Mission Organic Development Initiative འི་ཐབས་ཇུས་ཁྱབ་བསྒྲགས་ཅོ་ཅེས་དང་མཉམ་པོ་ལ་དྭགས་སི་ཞིང་པ་ཀུན་ནི་ས་ཞིང་བད་གེ་མཛད་ཅེས་སི་ཚིར་ཀའི་ནང་ང་འགྱུར་བ་ཆེན་མོ་ཡོང་ཅེས་སི་རེ་བ་ཡོད་དེ་ནོག། ཀར་གིལ་རྫོང་ངི་མིན་ཇི་སྒམ་ཡུལ་ལི་སོ་ནམ་པ་གུ་ལམ་མེ་དི་ཤད་ད་མཛད་མཁན་ནང་བཞིན་སྐོ་ཨེཤ་ཀར་གིལ་བརྒྱུད་དེ་ཐོན་སྐྱེད་མང་ང་ཆ་ཅེས་ཅན་ཊོ་མེ་ཊོ་བིན་སི་དང་མཱས་མེ་ལོན་ཀུན་རྒྱ་ཆེན་མོའི་ལྡན་ནི་ཁ་ཐོན་སྐྱེད་ཅོ་ཨིན་ཞིག་དང་ཞིང་པ་ཀུན་ནི་ཀེཤ་ཀྲོབ་པའི་ཕྱོགས་ལ་སྣང་བ་སྐྱར་ཏེ་སལ་ཏེ་ནོག་མོལ་ཏོག། འི་སྐབས་གསུང་བཤད་སལ་ལན་ཅིག་ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཕེ་རོዝ་ཨེ་མད་ཁཱན་ནི་མི་མང་སི་ཡོང་སྒོ་སྐྱེད་ལ་ཁྱོང་ཅེས་དང་འབྲེལ་ཏེ་ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་ལ་སི་ཧྲུལ་ལིན་ཡོད་མཁན་ནི་སྐོར་ལ་ཤོད་ད་མཛད། उसको थोड़ा मल्चिंग यानी प्लास्टिक से यानी थोड़ा बहुत मल्चिंग करेंगे, यानी प्लास्टिक डालकर उसमें मतलब अगर हम बोएंगे तो उसमें प्रोडक्शन बहुत अच्छा आ जाता है और खाने में भी मतलब इसका टेस्ट ज़्यादा है। और बाकी जितने भी बहुत सारे बीन्स से भी यानी ज़्यादा इसका यानी प्रोडक्शन यहाँ पर होता है। Ladakh Women Ice Hockey Foundation དང་ Indian Ice Hockey Association གཉིས་ཀའི་ཐུགས་བདེ་ཞིག་དེ་རིང་རཱཇ་ནི་ཝཱས་སི་ཀ་ལ་དྭགས་སི་ལེཕ་ཊེ་ནེན་ཊ་གཱ་ཝར་ནར་ཨར་ཀེ་མ་ཐུར་དང་ཐུག་ག་མཛད་དེ་ལ་དྭགས་སི་ནང་ང་དགུན་དུས་སི་རྩལ་ལྱངས་ཨའིས་ཧོ་ཀི་མིང་ཅན་ཡོད་མཁན་ལ་གཟིགས་ཏེ་འི་རྩལ་ལྱངས་ལ་ཡར་སྐྱེད་བཏང་ཅེས་སི་ཕིའ་ལྡན་ནི་བཟོ་དབྱིབས་ཀུན་གསར་བཞེངས་ཅོ་དགོས་མོལ་ཏེ་ཞུ་བ་ཕུལ་ལ་མཛད་ཏོག། ཐུགས་བདེ་ལ་དྭགས་པོ་ཡུལ་དང་འཛམ་གླིང་སྤྱིའི་ལྡན་ནི་ཀ་ཨའིས་ཧོ་ཀི་རྩེ་སེ་ན་ས་རྩ་ཅན་ཞིག་གྱུར་ཏེ་ལ་དྭགས་ལ་རྩལ་པ་ཀུན་ཡུལ་དང་འཛམ་གླིང་སྤྱིའི་ལྡན་ནི་འགྲན་བསྡུར་ཀུན་ནི་ནང་ང་ཁག་ལེན་ཉན་ཅེས་སི་རྩལ་ཡོད་དེ་ནོག་མོལ་ཏོག། དེ་ན་ཙོགས་ལ་ཕིའང་དང་ཧེ་མིས་དགོན་པའི་ཐུགས་བདེ་ཞིག་ལེཕ་ཊེ་ནེན་ཊ་གཱ་ཝར་ནར་དང་ཐུག་ག་མཛད་དེ་སྐལ་ལས་ཀུན་ཞུ་བ་མཛད་ཏོག། ཀ་ས་ད་འི་བར་བའི་ནང་མཚམས་ཤིག། मन की बात। माननीय प्रधानमंत्री श्री नरेंद्र मोदी भारत की जनता से साझा करेंगे अपने मन की बात रविवार 27 सितंबर सुबह 11 बजे। माननीय प्रधानमंत्री के प्रसारण के तुरंत बाद मन की बात का प्रादेशिक भाषाओं में अनुवाद आकाशवाणी और दूरदर्शन के संबद्ध प्रादेशिक केंद्रों से किया जाएगा। मन की बात के प्रादेशिक भाषाओं में अनुवाद का पुनः प्रसारण रात 8 बजे आकाशवाणी और दूरदर्शन के सभी प्रादेशिक केंद्रों से किया जाएगा। तो याद रखें, रविवार 27 सितंबर सुबह 11 बजे मन की बात। ལ་དྭགས་དབུས་གཞུང་མངའ་སྡེ་ཁམས་བདེ་ལས་ཁུངས་སི་ཕྱོགས་ནེ་མདང་འབྱོར་ཁན་ནི་མི་ཌི་ཡ་བུ་ལེ་ཊིན་ནང་བཞིན་མདང་དབུས་གཞུང་མངའ་སྡེ་ནང་ང་ཀོ་བིཌ་19ནི་པོ་ཟི་ཊིབ་ནད་པ་སོ་མ་55དངོས་སུ་སོང་སྟེ་ནོག། ཀ་ནང་ནེ་ནད་པ་41ལེ་དང་14ཀར་གིལ་རྫོང་ནེ་ནོག། ཕྱོགས་ཤིག་ནེ་ཀོ་བིཌ་19ནི་ནད་པ་74རྒྱལ་ཏེ་སྨན་ཁང་གུན་ནེ་ཕུད་དེ་ཨིན་ནོག། ཨི་བོ་དང་ཉམ་པོ་ལ་དྭགས་དབུས་གཞུང་མངའ་སྡེ་ནང་ང་བསྡོམས་སུ་ཨེག་ཊིབ་ཀེས་1028ཚུགས་པ་ལེབས་ཏེ་ནོག། ཀོ་རོ་ན་བྷའི་རས་སི་ནད་ཡམས་སི་རིང་ལ་པར་ལི་མེན་ཊི་མོན་སུན་སེ་ཤན་ནི་ཚོགས་པ་འགྲུལ་ལིན་ཡོད་ཁན་བོ་གཟའ་ལྷག་པའི་ཞག་ག་དུས་ཡུན་རིང་སི་ཕིའ་ཤོལ་བཅུག་གོས་ཏེ་ནོག། དེ་ལ་ནི་པར་ལི་མེན་ཊི་མོན་སུན་སེ་ཤན་ནི་རིང་ལ་སྤ་སྤེ་25སྣང་བ་སལ་ཏེ་ཨིན་ནོག། ཡང་ཀུ་ཅོ་ཆེན་མོ་བིང་ངིན་འདུག་ཅེས་པའི་བཞག་སྟེ་མི་མཐུན་པའི་སྡེ་འཐུས་མི་བརྒྱད་གཟའ་ཉི་མའི་ཞག་ག་དུས་ཡུན་རིང་ཚུགས་པ་འི་ཚོགས་པའི་ནང་འཐུས་མི་བཅུག་ཅེས་སི་ཐག་བཅད་ལེན་ཏེ་ནོག། And six bills have been introduced. The productivity of the House during this session has been 100.47% as against the scheduled available time of 38 hours and 30 minutes. The actual functional time of the House has been 38 hours and 41 minutes, while 3 hours and 15 minutes time of the House has been lost, unfortunately, due to disruptions. The House sat for an extra time of 3 hours and 26 minutes. རཱ་ཇྱ་ས་བྷའི་ཁྲི་པ་ཨེམ་ཝེང་ཀ་ཡ་ནའི་ཌུའི་བུད་ཁན་ནི་ཞག་གཉིས་སི་རིང་ལ་འཛོམས་རེ་ལ་སི་རེ་ནང་ང་མི་མཐུན་པའི་སྡེ་འཐུས་མི་གུན་ནི་ཁག་མི་ལེན་ཅེས་པོ་སྐྱོ་མོ་ཅན་ནི་སྤེ་ར་ཐེ་མཛད་ཏོག། Unprecedented move have been deeply painful for all those who hold the stature and dignity of this august house dearer to their hearts. I don't want to go into the details of those unpleasant turn of events. All that I like to do is appeal to all of you and all of the other members who are not here, from the depth of my heart, to kindly ensure that such unseemly behavior is not repeated in future. པར་ལི་མེན་ཊི་ཚོགས་པའི་ནང་ང་གྲོས་བསྡུར་རི་སྐབས་ཁག་ལེན་ན་མཛད་དེ་འཇིགས་གཙོ་གཞུང་ངི་རླུང་འཕྲིན་དང་འཕྲིན་སྐྱེལ་ལི་སྐོར་རི་བློན་པོ་པར་ཀཱཤ་ཇཱབ་ཌེ་ཀར་རི་ཀ་ལ་པ་གུན་ནི་རང་ངི་འོས་པའི་ཕིའ་སྲུངས་ཏེ་ཡོད་པིན་ད་ཁོང་གུན་ལ་འོས་པ་ཐོབ་ཅེས་ཨིན་ནོག་མོལ་ལ་མཛད། सामाजिक सुरक्षा, स्वास्थ्य सुरक्षा, तीनों की गारंटी देने वाली ये बिल है। यह ऐतिहासिक कदम के लिए प्रधानमंत्री नरेंद्र मोदी और मंत्री संतोष गंगवार दोनों का बहुत बहुत अभिनंदन। བུད་ཁན་ནི་ཆུ་ཚོད་24འི་རིང་ལ་ཡུལ་ལི་ནང་ང་ཀོ་བིཌ་19ནི་པོ་ཟི་ཊིབ་ནད་པ་89746རྒྱལ་ཏེ་ནོག། འི་བོ་དང་ཉམ་པོ་ཡུལ་ལི་ནང་ང་དག་ས་ཚུགས་པ་ཀོ་བིཌ་19ནི་པོ་ཟི་ཊིབ་ནད་པ་145087,613རྒྱལ་ཏེ་ནོག། ཡང་ཡུལ་ལི་ནང་ང་ནད་པ་རྒྱལ་ཁན་གུན་ནི་ཚད་བརྒྱ་ཐོག་ནེ་81.25ཚུགས་པ་ལེབས་ཏེ་ནོག། སྟིང་མཇུག་པའི་ཀ་གནས་ཚུལ་ཁག་ཆེ་གུན་ཡང་ལན་ཅིག། ལ་དྭགས་ལ་སིགས་ཤེ་ཌུལ་ཁྱོང་ཅེས་དང་འབྲེལ་ཏེ་ཨེ་པེགས་བོ་ཌི་དེ་རིང་གསར་སྤེལ་ཚོགས་པ་ཞིག་བོད་ད་མཛད་དེ་ཇམ་མུ་ཁ་ཆུལ་ལི་བི་ཇེ་པི་ཁྲི་པ་ཨ་ཤོག་ཀོལ་ལི་དོན་མེད་དེ་བརྗོད་བྱ་སྤེལ་ཁན་བོ་མ་བེབས་དྲག་པོ་མཛད་ཏོག། ཡུལ་ལི་ནང་ང་ཀོ་བིཌ་19ནི་ནད་པ་རྒྱལ་ཅེས་སི་ཚད་བརྒྱ་ཐོག་ནེ་81.25ཚུགས་པ་ལེབས་ཏེ་ནོག། ཡང་ལ་དྭགས་ཝི་མེན་ཨའིས་ཧོ་ཀི་ཕའུན་ཌེ་ཤན་དང་ཨིན་ཌི་ཡན་ཨའིས་ཧོ་ཀི་ཨེ་སོ་སི་ཨེ་ཤན་ནི་ཐུགས་སྡེ་ཞིག་དབུས་གཞུང་མངའ་སྡེ་ལེཕ་ཊེ་ནེན་ག་ཝར་ནར་དང་ཐུག་ག་མཛད་དེ་ལ་དྭགས་སི་ནང་ང་དགུན་དུས་སི་རྩལ་ཡང་ཨའིས་ཧོ་ཀི་ཕིའ་ལྡན་ནི་བཟོ་དབྱིབས་གསར་བཞེངས་མཛད་ཅེས་ལ་ཞུ་བ་ཕུལ་ཏོག། ཨིན་ན་གུན་དང་ཉམ་པོ་དེ་རིང་ངི་གནས་ཚུལ་ཐོན། ང་དགོངས་པ་སལ་ལ་མཛད། ཇུ་ལེ།